ए बाबू बिकोना मिलू बाबू बापा माँ कोरोना रे चली गले आमे दांडर भितर हे गलु बाबू बिकोना मिलू बाबू अबे साला तुम को यात्रा बाटरे थिलो ना को नाही बाबू नाही अबे जाओ यात्रा करियो बाबू बिकोना दिले देबे तोले एते कथा कोन कहउछथि जा जा बड़ो तो एबेरे बेनी गोली करछथि जाए गाड़ी लोड होला ने फोन कर हेलो अंडुरी अरे से टीना डबा गाड़ी लोड होला ना अच्छा कच्चा गाड़ी अरे सुन तुम दूर आसलनी अरे नहले काले पुर फेरी वाला लोग केन कोन करिया छोटो परिवार नेबे ना हो ठीक अछि रो मु फोन करते रो बाबू लेटा पा धो दो भांगी जाईची तो यात्रा रे गेलो न धो दे ते चली दबा कोन करे तू अबे आई कौन है बाबू माछी रे बाबू नो माछी के बाबू माछी पूरा चंडाल बोल माछी कौन है हां माछी बोल जाने दो तू माछी को लेके दे हां आ सब तक पिठाई दियो ए कौन हो तू ना बाबू किछ नहीं बोल जा देखो जी को हेलो काला नमस्कार आज्ञा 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 हाँ टीना गाड़ी पळेलाणी काटे काटे लोड हो किछ असुविधा नहीं आज्ञा पळेब हाँ हाँ हौ फेसबुक आड़े बुली आछि माल बे आपको तो फ्रेंड रिक्वेस्ट पठे तू ई पठे की फ्रेंड रिक्वेस्ट मते पठे छी को दो फ्रेंड छुट्टी करला लाइन जाच्छी सुपर हाय हाय ओ माय गॉड संगे से हाय हेलो डायरेक्ट रिप्लाई ये पट्टी बोले सोना हटाई ना उठा दिखा मोर फोटो भी छाड़ दी फोटो ओह कि स्माइल खाना मोर नंबर टा दे दो वाला ओके मंदिर आसले आसीगला जीवा तो जय बाबा आ टोकाटा बाबू टोकाटा तो जोय जुगरे बाबू तेल रे कोठी पाइलणी कहलो ए टोकाटा आ चलुची ए नोट दरकार तो तमरो आज्ञा अच्छा बड़ा काम कर हम बटे जेतको कॉइन अछि मते सब दे दे
ଆଜ୍ଞା ଆଜ୍ଞା ଏକ୍ସଚେଞ୍ଜ କରିବି ଆଜ୍ଞା ବସ ଅଧିକା ପଇସା ବି ଦେବି। କଣ ଦେଇକି ନେଇକି କରିବେ କଣ? ଆରେ ମୁଁ ଜାହାଜ ବନେଇବି। ଜାହାଜ ବେପାରୀ ଚଳିବ ମୋର କଣ ଦରକାର ପଇସା ବଦଳରେ ପଇସା ମିଳିବା ଦରକାର ଆଉ। ଆଜ୍ଞା ଆଜ୍ଞା ବାବୁ ମୁଁ ଦଉଛି ଆହୁରି କରି ଦିଅ ଦିଅ ଦିଅ। ଧନ ଗେଲୁ ଫୋନ କରୁଛି। ହଁ ହ୍ୟାଲୋ ହ୍ୟାଲୋ ହଁ ଧନ କହୁନ। ହଁ ଧନ କଣ କରୁଛ? ବା ଏଠି ବସିଛି ବାପାଙ୍କର ଇଆଡେ କମ୍ପାନୀ ଇଆଡେ ଆସିଛି ତ ଅଲଗା ପ୍ରୋଜେକ୍ଟ ଗୋଟେ ନୂଆ ପ୍ରୋଜେକ୍ଟ ଚାଲିଛି ବୁଝିପାରିଲେ। ହେଇ କାମ କର ଧନ ସେ କାମ କରୁନାହାନ୍ତି ତମକୁ ରାଗ ନୁହଁ ଧନ ମୋ ଗେଲୁକୁ ମୁଁ ରାଗେଇ ପାରିବି? ହଁ ଧନ ମୋ ପୁଚୁ ମୋ ଗେଲୁ ମୋ ଗୁଲୁରି ମୋ ପୁଲୁରି ଧନ ତମେ ଗୋଟେ ଦଉନ। ହେ ନଟି ବୟ ଓକେ ଧନର କି ସୁଇଟି ଟୋନ। ହଁ ଧନ ହଁ ଧନ ଖାଇସାରିଲୁଣି? ମୁଁ ଖାଇଥିଲି ବା ସକାଳୁ। କହିଲ ଆମର କେବେ ଦେଖା ହବ? ଦେଖା ହେବା କହୁଛ? ହଁ ମୁଁ 4ଟା ବେଳେ ଯିବି ତମ ଘର ଆଡେ ବୁଝିବ କି ନାଇଁ। ତମେ ବାଲକୋନିକି ପଳେଇ ଆସିବ ମୁଁ ଦେଖା ହେଇଯିବି ଆଉ କଣ କହୁଛ? ସତ କହୁଛ? ଓ ମାଇ ଗଡ୍ ସୋ ସୁଇଟ୍। ଓ ମୋ ଗେଲୁ ମୋ ପୁଚୁ ମୁଁ ଫୋନ ରଖୁଛି ଲୋ। Oh, no, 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 no. ବୁଝିଲୁ? ଆଜି ଘରେ କେହି ନାହାନ୍ତି ଛଡ଼ା ଝିଅ ସହିତ ଖେଳ କରିବି ମୋ ପେଟରେ ବୋଧେ ବଇଛି ଆଉ କିରଣ। ଓ ମାଇ ଗଡ୍ ତମେ ଆସିଗଲ? ଏଇଟା କଣ ମୋ ପାଇଁ କି? I love you Janemon. I love you too. Naughty boy. ଆଜି ଏତେ ସତ କାହା ପାଇଁ? ସତରେ ନାଟି। ଏଇଟା ମୋ ପାଇଁ। ତମ ପାଇଁ ଆଣିଛି ଭଲ ମତେ ହେଲେ ଦେଇଥାନ୍ତେ ଆକୁ ଦେଇଦେବି। ତମେ ମୁଁ ଧୋଇଥିବ କି ମୁଁ ଜମା ଦେବି। ମୁଁ ବ୍ରସ୍ କରିକି ଆଜି ଆସିଛି। ସତରେ? ସତରେ? ତାହେଲେ ଚାଲୁନ ଆମେ ଭିତରେ ଟିକେ ରୋମାନ୍ସ କରିବା। जाने मेरी जाने मन बचपन का प्यार मेरा भूले नहीं जाना रे जैसा मेरा प्यार का। କଣ କରୁଛ? ତମେ କଣ କିଛି ଜାଣିପାରୁନ?
ଆମେ ପା ରୋମାନ୍ସ କରିବା। ନାଇଁ ଭଲ ମତେ ଛାଡି ଦିଅ ଏମିତି କୋଉଠି ହଉଛ ଆମ ରୋମାନ୍ସ ଦେଖିବାକୁ ଦେଖିଲ ସେ ଟ୍ୟୁବ ଲାଇଟ୍ ଟା କେମିତି ଜଳ ଜଳ କରି ଚାହିଁଛି। ରୁହ ମତେ ବାଥରୁମ ଲାଗେ ଧନ ଆମକୁ ଲୁଚି ଦେଖୁଛି ତମେ ଶାମୁକା ତମେ ଏମିତି କରିପାରିଲ? ତମେ ମତେ ଭଲ ପାଇ ଗେଡୁକୁ ଭଲ ପାଇଲ? ତମେ ବୁଝୁନ କାହିଁକି ସାଙ୍ଗ? ମୁଁ ତ ତମକୁ କେମିତି ଭଲ ପାଏ। ସେଦିନ ତମେ ପ୍ରପୋଜ କଲି ତମେ କିଛି ବି କହିଲନି। ତମେ ଗେଡୁ ଅଛି ମତେ ପ୍ରପୋଜ କଲ। ମୁଁ କରିବି ବୋଲି ଭାବୁଥିଲି ହେଲେ କରିପାରିବିନି ଶାମୁକା। କଣ ସାଙ୍ଗ? ପ୍ରପୋଜ। Oh no! I love you ଶାମୁକା। ମୋ ହାତ ଧରି ଚାଲୁଥା ହାତ ଧରି କିଏ ଆସିଲାଣି ବୋଧେ ମୁଁ ଯାଉଛି ପରେ କେବେ ଆସିବି। ଡୋଟା ତୁମେ ନ କରିଥିଲ ମୁଁ ଲଗନି। ଧନ ଅଟୋମେଟିକ ଲଗେଇ ଯାଇଥିଲି ଏମିତି ରାଗୁନି ଧନ ଆସୁନ ରୋମାନ୍ସ କରିବା ତମ ସାଙ୍ଗରେ ପୁଣି ରୋମାନ୍ସ। ରାଗୁନି ଧନ ଲଗେଇଲି ମୋ କୁଚୁଟି ଆସ ଆଉ ରାଗୁନି 5 ମିନିଟ୍ ହେଇନଥିବ ମୁଁ ବାଥରୁମ ଯାଉଛି। ଏତେ ସମୟ ଲାଗିଲାଣି କଣ ଆସିନି ଆହୁରି? ଘଟଣା ଘଟିବ ବୋଧେ ଆଉ। ସବୁ ମୁଁ ଟାପ୍ କରିଦଉଛି ମୋର। କଥା କରିକି ଧନ କାଲି ରାତିରେ ମଟନ ଟିକେ ଅଧିକ ଖାଇଦେଲି ସେଇଥିପାଇଁ ତ ପେଟ ବୁଳୁବୁଳୁ ହଉଛି ଆଉ ରାଗନି ମୋ ସାଙ୍ଗ ମୋ ଝିଅ ମୋ ଭଲ ଭାଇ ଲଗେଇଲି ଗଲା ପରେ ଏ ଦିନ ଆସିଛି କେଜି ଲଉଛ ଚିଲେଇଲାଣି ଘଟଣା ଘଟିଲା ବୋଧେ ଆଉ। ଆଲୋ ମା ଶାମୁକା କଣ ହେଲା? କାହିଁ ଚିଲଉଛୁ? ମା କଣ ହେଇଛି ଆଁ? ଆବେ ଭିକାରୀ ମୁଁ ମୋରି ଘରେ ମୋ ଝିଅ ପାଖରେ ପୁଣି ମୋ ବିନା ଆମେ ବସିଥିଲେ। ଆବେ ଅନୁଆ ଅଣ୍ଟାରେ ଗାମୁଛା ଅଣ୍ଟାରେ ସାମାନ ନେଇକି ଆଜି ତତେ ପୁରା କିମା କରିବୁ ଅନୁଆ। ଶଳା ମାଡ଼ ଖାଇଲା ବୋଧେ ଆଉ। ମୁଁ ଯାଏ ଶଳା ଘରେ ମୋ ଉପରେ ମାଡ଼ ବସିବ ବାବା। ହଁ ଲୋ ମା ଏଟା ବା ମନ୍ଦିର ପାଖରେ ଭିକ ମାଗୁଥିଲା ଭିକାରିଟା। କଣ ଭିକାରୀ? ମୋର ଭୁଲ ହେଇଗଲା ବାବା। ମୁଁ ଆଉ ଜମା ଏମିତି କରିବିନି। ମୋର ଭୁଲ ହେଇଗଲା। ଭୁଲ ହେଇଛି ହଉ জীবন ঠোকরে হাজারে লোক